ଏ ଭାଇ। ଏ। ଫାଇନାଲି ମୋର୍ ବି ଆସିଗଲା। ତାପରେ ତ ହେଲୋ ଦୋସ୍ତ ମାନେ, କେନ୍ତା ଅଛନ୍? ମୁଇଁ ପୁରା ମସ୍ତ ଅଛେଁ। ତ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ନୂଆ ବ୍ଲଗ୍‌ରେ। ତ ଆଜି ଆମେ ବୁଲି ଯିମା ମୀନା ବଜାର, ଯେନ୍ଟା କି ଭବାନୀପାଟଣାରେ ଆସିଛେ। ତ ଆପଣ ମାନେ ବି ଯଦି ଭବାନୀପାଟଣାରେ ଅଛନ୍, ତ ବୁଲି ଆସବାଟା ନାଇଁ ଭୁଲବେ। ଏଇଟା ହେଲା ଜୁନାଗଡ଼ ରାସ୍ତା, ବାଲାଜୀ ମନ୍ଦିର ବ୍ୟାକ୍ ସାଇଡ୍, ଡିଙ୍ଗ ଡଙ୍ଗ ରେଷ୍ଟୁରାଣ୍ଟର ସାମ୍ନାରେ ଅଛି। ଭିଉ ଦେଖି ପାରୁଥିବ ୟାର, କାଣା ଲାଗୁଛେ, ପୁରା ମସ୍ତ। ତ ଯିମା ଆମେ ଭିତରକେ ଯିମା ଆଉ ମସ୍ତି କର୍ମା। ତ ଆପଣମାନେ ବି ଭିଡ଼ିଓକେ କଣ୍ଟିନ୍ୟୁ ଦେଖୁଥାଉନ୍। ଦେଖିପାରୁଥିବେ ଆମେ ପହଞ୍ଚି ଗଲୁ। ତ ଏବେ ବ୍ରେକ୍ ଡାନ୍ସ ବଗମା ଆଉ ଚାଲୁନ୍ ଆଗକେ ଆପଣକେ ଦେଖଉଛେ କେନ୍ତା କାଣା କର୍ମା। ମୋର୍ ସମଧି କାଁ ହେଲା, ଗୁମସୁମ କିନା ବସିଛନ୍, ଟିକେ ଯିମା ପାଖକେ, ଟିକେ ପଚରାମା। କାଁ ସମଧି, କାଁ ହେଲା, ଚୁପ୍ ପଡ଼ିନା ବସିଛ? ଗୋଟେ ନାଇଁ ମିଲଲା ଯେ। ଟିକେ ବସମା ବୋଲୁଥିଲି। ଚାଲ ଯିମା ଆର୍ କାଁ ହେଲା, ଟିକେଟ୍ କାଟମା, ଚାଲ ଯିମା। ହଁ, ଚାଲ। ତ ଏବେ ଆମେ ଯିମା, ଏବେ ଆମେ ଟିକେଟ୍ କାଉଣ୍ଟର ଯିମା, ଟିକେଟ୍ କାଟିକିନା। ଏଟା ଆମର ତେଜ ଦୋସ୍ତ, ଆଉ ଗିରଧାରୀ ଦୋସ୍ତ, ଆଉ ଆଲୋକ ଦୋସ୍ତ। ଫୁଲ୍ ମସ୍ତି ହେବା। ଏଟା ଆମର ଦୋସ୍ତ। ତ ଏବେ ଆମେ ଯିମା, ଟିକେଟ୍ ଆସ। ଆମର ଇଟା ଉଠଲୁକୁଛନ୍। ଟିକେଟ୍ କାଟିକିନା ଏବେ ଆମେ ବସମା, ଚାଲ। ଆମର ସମଧିର ଟିକେଟ୍ ଦିଲା ବି ମୁଇଁ, ଚାଲ। ହଁ, ତ ମୁଇଁ ଆର୍ ମୋର୍ ସମଧି ଆଇଲୁ ଟିକେଟ୍ କାଟବାର୍ ଲାଗି, ତ ଟିକେଟ୍ ଟୁକେଟ୍ କାଟିକିନା ଏବେ ଯିମା ଭିତରକେ। ତ शुरू हो गया है ऑलरेडी। देखो, देखो, फ्रंट, फ्रंट, फ्रंट। ये देखो दोस्तों, बहुत मजा आ रहा है। ଆମକେ ଦେଖା ହୋ। ये 16 खत्म होने वाला है, 50 रुपये गोल। खत्म। 50 खत्म, खत्म होने वाला है भाई। मेरा दो, हमारा दो, दो। ହଁ? ହଁ, ସମଧି କେନ୍ତା ଲାଗଲା କୁହ ଟିକେ? ଏ, ମଜା, ମତେ ତ ବାନ୍ତି ବାନ୍ତି ଲାଗିଗଲା। ବାନ୍ତି ବାନ୍ତି ଲାଗୁଛି ନାଇଁ? ଯିବା। ମୋର୍ ସମଧି ବାନ୍ତି ଲାଗୁଛେ ବୋଲି ନା ତଲକେ ଉତରି ନା ପଲେଇ ଗଲେ। କିଏ ବି ନାଇଁ ନା, ସଭେ ତଲକେ ପଲେଇ ଗଲେ, ମୁଇଁ ଏକଲା ଉପରେ ଅଛେଁ। ତ ଚାଲୁନ୍ ସେମାନକେ ପଚରାମା କେନ୍ତା କାଣା ଲାଗଲା। ତ ତେଜ ବି ଏବେ ଉତରୁଛନ୍ ପଛେ ପଛେ, ମୋର୍ ଆଗେ ଯାଉଛନ୍। ତ ଆମର୍ ସମଧି ସିଆଡ଼େ ବାନ୍ତି କରିକିନା ଆଉଛନ୍ କାଏଁ କିଏ ଜାନେ। ସମଧି କେନ୍ତା ଲାଗଲା? ଫାଇନାଲି, ଫାଇନାଲି ମୋର୍ ମୁଡ୍ ବୁଲୁଛେ ଏବେ। ତମକୁ କେନ୍ତା ଲାଗୁଛେ ଦୋସ୍ତ? ମତେ ଭଲ ଲାଗଲା ପୁରା, ପଇସା ବସୁଲ ହେଲା। ହଁ। ତ ବହୁତ ଭଲ ଲାଗଲା। 50 50 ନେଇଥିଲେ ଠିକ୍ ଲାଗିଥିଲା, 100 100 ଟଙ୍କା ନେଲା, ସେଥିର୍ ଲାଗି ଠିକ୍ ଲାଗିଲା। ଖାଇବା ଚାଲ। ଏ ଭାଇ। ରହ, ରହ, କେନ୍ତି ମାରୁଛନ୍ ଦେଖ, ମୁଇଁ କିଣିବି ଏଇଟା। ସମଧି, କେନ୍ତା ଲାଗୁଛି କି ହୋ ତମକୁ? କାଣା ବୋଇଲେ ଭୋକ୍ ଲାଗୁଛେ। ଖାଲି ମତେ ଖାଇବା ଦେଖିଲେ ଖାଲି ଭୋକ୍ ଲାଗୁଛେ, ଜାନଛ ତ। ମତେ ଖାଲି ଖିଲାଅ ଟିକେ। ମୋର୍ ଏନର୍ଜି ଲସ୍ ହେଇଗଲାନ। ଚାଲ, ସମଧି, ତମେ ଆମେ ଏନର୍ଜି ପୁରା ଲସ୍। ହେ ଦେ, ଖିଲାବୁ, ଦେଖ। ଦେଖ, ଦେଖ। ଛୁଆ ଏଥି ରହେ, ତମେ ମ୍ୟାରେଜ୍ କଲେ ତମର ଛୁଆ, ଆମର ଛୁଆ ମାନକେ ଆମେ ଏମିତି ଦେଖେଇବା, ଜାନଛ କେନ୍ତା? ଆଉ ଏଇଟା ବି ଖାଉଥିଲେ ଛୁଆ ଥିଲା ବେଲେ ନାଇଁ କି? ଛୁଆ ଥିଲା ବେଲେ ଏବେ ବି ଖାଇବାର ଲାଗି ଇଚ୍ଛା ଲାଗୁଛି, ବହୁତ ଇଚ୍ଛା ଲାଗୁଛି। ଏ ବା, ଚାଲ, ଏବେ ଯିମା लड़कियों के गोदाम, शोरूम, शोरूम, ये देखो। कितने तेजस्वी लोग हैं हमारे पास, कितने शानदार विचार रखते हैं। ମୋର୍ ହ୍ୟାଣ୍ଡସମ୍ ଦୋସ୍ତ। କାଣା ଖାଇମା? ମଥୁରା କେକ୍। ତୁମେ ଖିଲାବ? ହଁ, ଚଲୋ, ଚଲୋ। ରୁହ, ରୁହ। ଏବେ ଏଇଟା ମଥୁରା କେକ୍ ଖିଲଉଛେ କିଏ? ତେଜ। ତେଜ, ତେଜ ଦୋସ୍ତ। ହଁ, ଇ ପିଲା। ଇ ପିଲାଟା ଖିଲାବା। ତ ତମେ କାଣା ଖାଇବ? ତମେ କାଣା ଖିଲାବ? କଟଲେଟ୍, ମିର୍ଚା, ମଥୁରା କେକ୍। ତମେ ଯେନ୍ଟା ଖିଲାବ ସେଟା ଖାଇମା। ନାଇଁ, ତମେ କାଣା? ମୁଇଁ ଏଇଟା ଭଜାଟା ଖାଇମି। ତମେ କାଣା ଖାଇବ? ମତେ ମିର୍ଚା ଆଉ କଟଲେଟ୍ ମିକ୍ସିଂ କରିକି ଦିଅ। ତମେ କାଣା ଖାଇବ କି? ମିର୍ଚା ଆର୍ କଟଲେଟ୍ ଖାଇମି। ମଥୁରା କେକ୍। ମିର୍ଚା। ମଥୁରା କେକ୍ ଆମକୁ ପସନ୍ଦ ନାଇଁ। ମଥୁରା କେକ୍। ମଥୁରା କେକ୍ କିଏ ଖାଇବ? ଆଇଓ ଖାଇବ। ମତେ ଦିଅ। ଆଉ ଗୋଟେ ଦିଆଦେବ, ଆଉ ଗୋଟେ ଦିଆଦେବ। ମଥୁରା କେକ୍ ଖାଇବ କି? ନାଇଁ, ନାଇଁ, ମୁଇଁ ମିର୍ଚା ଏଇଟା ଖାଇମି, କଟଲେଟ୍। ତ ଏବେ ଆସିଗଲା, ଏବେ ମଥୁରା କେକ୍ ଖାଇମା ଆମେ। ଏଇଟା ଆମର ସାଙ୍ଗମାନେ ସବୁ। ମୋର୍ ସମଧି ତ ପହିଲା ଖାଇଦେଲେ ନା, କେନ୍ତା ଲାଗୁଛି? ଠିକ୍ ତ ଲାଗୁଛି, ବାକି ମିଠା ମିଠା ଲାଗୁଛି, ବାକି ଏଇଟା ଟିକେ ବେଶୀ ବେଶୀ। ଦୋସ୍ତ, କେନ୍ତା ଲାଗୁଛେ? ଠିକ୍ ଅଛି ତ? ଭଲ୍ ଲାଗୁଛେ, ବହୁତ ଭଲ୍ ଲାଗୁଛେ। ଏ, ଭଲ୍ ତ ଦେଖ। ଭଲ୍ ସେ। ତମର ଲାଗି ଏଇଟା ମୋର। ହଉ, ଧର, ତମର ଫୋନ୍ ଧର। ମୋର୍ ଦୋସ୍ତ କାଣା ଖାଉଛ ହୋ? ଲମ୍ବା ଲମ୍ବା ଉଠୁଛେ। କଦଲୀ। ହାଁ? କଦଲୀ। କଦଲୀ ଖାଉଛ? ମୋର୍ ଦୋସ୍ତ ମୁଇଁ ଟିକେ ଖୁଆଇ। ଦେଖ, ଦେଖ, ଦେଖ। ଏଇଟା ମଥୁରା କେକ୍। ଦୋସ୍ତିର ପ୍ୟାର, ମତେ ବି ଖିଲାବା। ଏଇଟା ମିର୍ଚା କହୁଛେ ମୁଇଁ। ନେକ୍ସଟ ପ୍ଲାନ୍ କାଣା? ନେକ୍ସଟ ପ୍ଲାନ୍ କାଣା? ରେଲଗାଡ଼ି ବୁଲମା। ଆଚ୍ଛା। ତ ଏବେ ଖାଇବୁ। ଏଇଟା ଦେଖ। ଟୋଟାଲ ଆଠଟା, ସେଇଟା ଆଠଟା, ଆଉ ଦୁଇଟା। ତ ଦୋସ୍ତ, ଆମେ ଏବେ ଖାଇ ଖୁଆ ସାରଲୁ, ଏବେ ଆମେ ଇନକେ ଯିମା ବଗବାର୍ ଲାଗି। ରେଲଗାଡ଼ି ବସି ବୋଇଲେ ରେଲୱେ ଷ୍ଟେସନ କି ଷ୍ଟେସନ ଚାଲ। ଯିମା। Railway station. Ticket ଟୁକେଟ୍ କାଟିକିନା ବସମା। ଆର୍ କିଛି ପ୍ଲାନ୍ ନାଇଁ। ଏଟା ବସି ସାରଲେ ତାପରେ ନେକ୍ସଟ ପ୍ଲାନ୍ କାଣା ଦିଆଯାଏ। ଏବେ ଆମେ ଯିମା ଇନକେ ଆଉ ବସମା। ଏଇଟା ଦେଖିପାରୁଥିବେ। ଇନ ଫୋନ୍ ବାହାରେ ଦି ଦେଇକିନା ଯିବ ବୋଲୁଛେ, କେନ୍ତି ଯେ? ଇନ ଏଲାଉ, ଫୋନ୍ କେନ୍ତା ଏଲାଉ ନିସେ? ତ ଆମେ ରେଲଗାଡ଼ି ବସବାଟା, ଆମେ ବସଲାଟା ଦେଖେଇ ନି ପାରୁଁ। ରେଲଗାଡ଼ି, ଟ୍ରେନ୍ ଗାଡ଼ି। ହଁ? ଟ୍ରେନ୍ ଗାଡ଼ି। ବୋଇଲେ ଏଟା ତ ନେଇ ଦେଖି ପାରୁଁ। ଆମେ ଲାଷ୍ଟ, ଏଟାର ପରେ କାଣା ଭାବିଛୁ? ଏଟାର ପରେ ଭାବିଛୁ ଆମେ ପାନ୍ ଖାଏମା। ଇନର ପାନ୍ ବହୁତ ଭଲ୍ ଲାଗୁଛେ ବୋଲେ। ଦେଖିପାରୁଥିବେ, ସାମ୍ନାରେ ଏକା ଅଛି। ସାମ୍ନାରେ ତ ଅଛି। ନାଇଁ। ପାନ୍ ବାହାରିଗଲା। ମିର୍ଚା ଖାଇଥିଲି ଏବେ, ମିଠା ପାନ୍ ଅନ୍ୟ ଖାଇଲେ ତ ଏଟା। ତ ଏବେ ଆମେ ଯିମା ପାନ୍ ଖାଏମା। ନା କା ସମଧି? ତ ପାନ୍ ଖାଏମା, ଚାଲ, ଭିଡିଓକେ ଦେଖୁଥନ୍ ଆଗକେ। ଆମେ ଏବେ ରେଲଗାଡ଼ି ବସି ଯାଉଛୁ, ବସି ଇନ ଆସି ସାରଲା ପରେ ପାନ୍ ଖାଏମା। ଏଇଟା ଦେଖିପାରୁଥିବେ। ଏଇଟା ଟିକେ ଟାଇମ୍ ଲାଗ୍ବା, ଯେହେତୁ କମ୍ ଲୋକ୍ ଅଛନ୍, ଆମେ ମାନେ ଯାଇକିନା ଆର୍ କେତେ ଜଣ ୱେଟ୍ କରିଛନ୍, ୱେଟ୍ କରବାକେ ପଡ଼ବା। ଆମେ ଅଲରେଡ଼ି ଟିକେଟ୍ କାଟବାକେ ଯିମୁ ଏବେ। ହଁ, ଚାଲଲା ଆଉ ସମଧି। देखा आपने लापरवाही का नतीजा। ଏ ଭାଇ, ଆମକୁ ଛାଡ଼ିକିନା ପଲଉଛୁ ରେ। ତ ଏବେ ଯିମା। ଏଇଟା ବଗି ସାରଲୁନ, ଯେନ୍ ରେଲଗାଡ଼ି ଯାଉଛେ, ଏଇଟା ବଗି ବୁଗା ସାରଲୁ। ବହୁତ ବହୁତ ହଇରାଣ ଲାଗୁଛେ, ମୋର୍ ସମଧି ଏଇଟା ଦେଖୁଥିବ। ପୁରା ପୁରା ଦେଖୁଛ, ଝାଲ କେନ୍ତି ଫୁଟୁଛେ ଏଇଟା। ତ ଏବେ ଯିମା, ଆମେ ପାନ୍ ଖାଏମା, ପାନ୍ ଖାଇକିନା ଟିକେ ବୁଲା କିନ୍ଦ୍ରା କର୍ମା ଆଉ ପଲାମା। ଭିଡିଓକେ କଣ୍ଟିନ୍ୟୁ ଦେଖୁଥନ୍ ଏନ୍ତା କିନା। ବ୍ୟାକ୍ ସାଇଡ୍ ଦେଖୁଛେ ଆପଣ। ଆପଣ ମାନକେ ବି ଗୋଟେ ଗୋଟେ ପଠାବା, ତମକେ ମନକେ ବି ଗୋଟେ ଗୋଟେ ପାନ୍ ପଠେଇଦେମି, ପାର୍ସଲ କରିଦେମି, ହେଲା। ଚାଲ। ପାନ୍ ଖାଇମା, ଦେଖି, ପାନ୍ ଖାଇମା, ପାନ୍ କେନ୍ତି କିନା ବନଉଛନ୍ ଦେଖି। ପାନ୍ କେତେଟା ଆଇଟମ୍ ମିଶବା। ଏ ପାନ୍ କେତେ ଦା ଗୋଟେ କେ? ଗୋଟେ 20। ଗୋଟେ 20। ଗୋଟେ କେ 20 ଟଙ୍କା। ବୋଇଲେ ଇ ସବୁ ଆଇଟମ୍ ମିଶବା, ଦେଖ, ଆଇଟମ୍ ଟିକେ ଦେଖ, ଦେଖେଇ ଦିଅ, ଦେଖେଇ ଦିଅ। ଦିଅ, ପାନ୍। ପାନ୍ ଖାଇବ କେ? ପାନ୍ ନି କର ତମେ? ହଁ, ଗିରି ପାନ୍ ଖାଇବ? ଗିରି ପାନ୍ କେନ୍? ଏବେ ପାନ୍ ଖାଏମା, କହେମା କେନ୍ତା ଲାଗୁଛେ। ନା ପାନ୍, ଇଟା ପୁରା ମସ୍ତ। ହଁ, ସବୁ ଲୋକ୍ ଦେଖେଇ ଦିଅ ନା। ଦୋସ୍ତ, ବହୁତ ଭଲ୍ ଲାଗୁଛେ। ଯଦି ଭବାନୀପାଟଣାରେ ଅଛନ୍, ତ ଏଇଟା ଆମର ବାଲାଜୀ ମନ୍ଦିର। ଆଇବେ। ଏଇଟା ନଖରାପୁରା ପାଖେ ଗୁଟେ ମେଲାଟେ ଲାଗିଛେ, ନିଶ୍ଚୟ ଦେଖିବେ ଆଇବେ। ଆମେ ବି ଆଇଥିଲୁ, ଆଉ ଭଲ୍ ଲାଗଲା। ବହୁତ ଭଲ୍ ଲାଗୁଛେ, ଇଟା ଦେଖିଛ। ସୁଦାମ ଦା। ବୋଇଲେ ଏଇଟା କାଣା ବୋଲସନ୍? ବମ୍ବେ ଲଡୁ, ବମ୍ବେ ଖଜା, ବମ୍ବେ ଲଡୁ କହେସନ୍ ପରେ। କେନ୍ତେ କିନା ବନଉଛେ ଦେଖ। କଣ ହେଲା? ବାବୁ, ଆର୍ ଗୁଟେ ଦିଅ। और एक दे दो। ये आज का है ना? अभी दुकानें खोले, आज तो बंद कर दिया। हाँ, दिया, फोटो मारो ना। ତ ଆମର ସବୁ ପୁରା ମଜା, ଭଲ୍ ଲାଗୁଛେ, ଠିକ୍ ଲାଗୁଛେ ଆକ୍ଚୁଆଲି। ଆସ ଖାଇ। मिल बांट के खाएंगे। मिल बांट के। मिल बांट के खाएंगे। ହଉ। मिल बांट के खाएंगे। ଏଟା ଗୁଟେ କେତେ? 50। 50 रुपये। କେତେ ଟଙ୍କା? बचपन की यादें ताज़ा हो गया है। हो गया। ଏ ସମୁଦ୍ରୀ, ମତେ ଟିକେ ନେଇ ଦିଅ ନା କେ। ହଁ? ତମକେ ମୁଇଁ ତୁମେ ଖେଲେଇ ଦେବ। ମୋର୍ ତମକେ ବହୁତ ଭଲ୍। ଦେଖଲା ରେ ବୁଆ, ଦେଖ। ଗୋଟେ ଷ୍ଟୋରି ଦେଇଛେ ନା। ये खाने से बचपन का यादें ताज़ा हो गया। ये मैं स्टेटस दे रहा हूँ फिलहाल। ठीक है। हाँ, फिर? ଡାଙ୍ଗ ଖାଇବେ ପଲେଇ ଆସଲା, ଏ ଠିକ୍ କଥା ପଲେଇ ଆସଲା। ତ ଦୋସ୍ତ, ଯାହା ବି ବହୁତ ମଜା କଲୁ। ଏବେ ଆମେ ଯିମା ରୁମ୍, ଖାନା ବନାବାର ଅଛେ। ତ ଆମେ ବି ରେଣ୍ଟରେ ଅଛୁ। ଯେହେତୁ रूम में कुकिंग करेंगे। कुकिंग करने के लिए अभी मार्केटिंग करेंगे। मार्केटिंग में ये छतू लेंगे। और क्या? ଏଇଟା ଦେଖି ପାରୁଥିବ, ପଛେ ମୋର୍ ଦୋସ୍ତ ବି ଅଛନ୍। ତ ବାରିଶ, ବର୍ଷା ବହୁତ ଜୋର ସେ ହଉଛେ, ଦେଖି ପାରୁଥିବେ, ଆମେ ଭିଜି ଗଲୁ ନା। ଦୋସ୍ତ, ବର୍ଷା ବହୁତ ହେଇଗଲା, ତ ଆମେ ରାସ୍ତାରେ ଭିଜି ଗଲୁ। ଏଇଟା ଦେଖି ପାରୁଥିବେ, ମୋର୍ ଦୋସ୍ତ ପୁରା ଭିଜି ଗଲେ ନା। ତେଜ ଦୋସ୍ତ, କେନ୍ତା ଲାଗୁଛେ ଟିକେ କୁହ। ମୁଇଁ ଷ୍ଟାଟସ୍ ଟିକେ ଚେକ୍ କରିଥିଲି, ଯେନ୍ ଷ୍ଟାଟସ୍ ଦେଇଛେ। ଦେଖ, ଆମେ ତ ଭିଜି ଗଲୁନ ପୁରା, ସାର୍ଟ ସବୁ ଭିଜି ଗଲାନ ଏଇଟା। ଦେଖୁନ୍, ଏବେ ଦେଇଛେ 28 ମିନିଟ୍ ହଉଛେ ଦେଖିକରି, ଏବେ ଦେଖଲା ବେଲକେ 31ଟା ଲୋକ୍ ଦେଖିଲେନ। ତ thank you so much ଦୋସ୍ତ ମାନେ, ଭିଡ଼ିଓକେ ଲାଷ୍ଟ ତକ୍ ଦେଖିଥିବାରୁ। ତ ହେନ୍ତା ଏକା ପିଆର ଦଉଛନ୍, ଆଗକେ ଆହୁରି ବି ଭିଡ଼ିଓ ବନାମି। ତ ଜୟ ମା ସମଲେଇ, ଟାଟା, ବାଏ ବାଏ, ମିଲମା ଆଉ ଗୋଟେ ନୂଆ ବ୍ଲଗ୍ରେ ମିଲମା।